အစီၤချဲကွၢ်ဒံးလီၤ. 2025 နံၣ် လါဖ့ၤဘြူၤအ့ရံၤ 10 သၢ မုၢ်ကနံၤယဲ ယကလီသံအံၤဘၣ်နသံစပြၢနီၣ်ဘိ လၢဃဲယံကျိဘၢသုးခီစၢၣ်နီၣ် ဖိလိခိၣ်ထၢၣ်သုးလၢဂၤ တဝၢလၢနနၢအီၤ ဟိဒီးမၤသုးစဲနီၣ်ဂၤ အလီၢ်အ့ၣ်ယၣ်ရံၣ်ခၢၣ်နီၣ် ဝ့ၢ်ပသ့ၣ်ခၢၣ်ရ့ၣ် ငပူတီဝ့ၢ်ဒီး ဟဲကံကျိဝ့ၢ်ဖၢ သုးခီစၢၣ်နီၣ် ဖိလိခိၣ်ထၢၣ်သုးလၢဂၤ တဝၢလၢနနၢအီၤ ဃိဒီးမၤသုးစဲအကၠီ ပသ့ၣ်ယၤဘၣ်နီၣ်လီၤ. သုးခီစၢၣ်အဂၤအီၤ 20 စစဲးယီၤ အလီၢ်ဟဲကံကျိဝ့ၢ်အနၢ် မယၢကွ့တဝၢဒဲး ငပျ့မးတဝၢအဖၢ နုာ်လီၤမၤသုးစဲဂီၤ လီၤဃၣ်အစိအစၢၤဆၢလဖး ဃိဒီးမၤဝဲအကၠီ ပသ့ၣ်ယၤဘၣ်ဒံးလီၤ. လါဖ့ၤဘြူၤအ့ရံၤ 9 သၢလဂီၤအထီၣ်နီၣ် သုးခီစၢၣ်ယီၤ လၢ ဇံဆဲတဝၢဖၢ တဝၢလဖးအီၤ နုာ်လီၤကၢ်ဂီၤ ဃိဒီးမၤသုးစဲနီၣ်လီၤ. ဟဲကံကျိသုးမုၢ်ဖၢ ပသ့ၣ်သုးဂ့ၤဒီးပူၤလဖးဒံး ဂဲၤနုာ်လီၤသုးအီၤကၢ်လီၤ. ဂီၤ သုးစမၤလိာ်ဖျါလဖးဒဲး မၤဃ့ဝံၤအဂဲၤမွဲအီၤလီၤ. ထီၣ်ကိၣ်ထိၣ်ဒုးလၢဒဲး မ့ၢ်ဖီဝါလဖးမွဲ မၤအါလီၤဝံၤဒံးလီၤအကၠီ အ့ၣ်ယၣ်ရံၣ်ထဲစပြၢအီၤ ပသ့ၣ်ယၤဘၣ်နီၣ်လီၤ. ဆၢသိး ဖီတိလဲၣ်သိးဖၢခိၣ် လ့ထဲဝံၤလဲၣ်သိးဒဲး စဲးကဲးလဖးယီၤမွဲ ဃိဒီးမၤ စၢ်အစိအစၢၤ စၢ်တ့အီၤဒံးအကၠီ ပသ့ၣ်ယၤဘၣ်ဒံးလီၤ. သုးခီစၢၣ်နီၣ် လၢအ့ၣ်ယၣ်ရံၣ်ဘၣ် စဒုးစံယၤစၢ်ထၢၣ်ကဲးထၢၣ်စၢၣ်နီၣ် သးဘီ ယ့ၣ်ကံ အ့ၣ်ကပူၤဒဲး ဟဲကံကျိဝ့ၢ်ဒီးဖၢ ဖိလိခိၣ်ထၢၣ်သုးလၢဂၤ မၤအါလီၤမၤဃ့ထၢၣ်အဂဲၤသိး ဃိဒီးမၤသုးစဲလီၤ. မုၢ်ဆၣ်လၢနံၤယီၤနီၣ်ဘိ သးဘီဝ့ၢ်ဒီး ခွ့ကိအဖု အနၢ်ကိတဝၢ သးခးကၠီဖၢ သုးခီစၢၣ်အဂဲၤအီၤအဂၤ 100 အထၢၣ်နီၣ် အီၣ်တလၢအသးသုးလၢဂၤ ဖိလိခိၣ်ထၢၣ်သုးလၢအကၠီ ပသ့ၣ်ယၤဘၣ်နီၣ်လီၤ. အရခၢၣ်သုးမုၢ်အ့ၣ်ဒဲး စိကီၢ်စပိတၢ်အဖုလဖးနီၣ် ထၢၣ်စၢၣ်ဒိၣ်ယီၤထီၣ်စူလိာ် သးဘီဝ့ၢ်ဒီးဖၢ ကၠါကီၢ် သ့ၣ်ဝၢပူၤ သးဘီလ့မွဲတဝၢလဖးဂီၤ စဒုးစံယၤဂဲၤစီၣ်လီၤဝံၤနီၣ်အကၠီ ပသ့ၣ်ယၤဘၣ်နီၣ်လီၤ.